ຫັ້ນແລ້ວ ບັດເຈົ້າຊິມີຄວາມສຸກ ພຽງລູກຊາຍນີ້ເວົ້າ ຊ່າງມັນ ອະນຸໂມທະນາບຸນນຳ ໃສ່ຫົວນີ້ ຟັງເພິ່ນ ເອົາ ໂມທະນາ ນັ້ນລະ ເອົາ ວາງມືລົງ ວາງມືລົງ ຕັ້ງໃຈຟັງ ແຄ່ນັ້ນລະ. ນີ້ເຫັນບໍ່ ຄັນເຂົ້າມາວັດປັບ ດຽວມານັ່ງຈັ່ງຊີ້ ບໍ່ຕ້ອງໄປນັ່ງເກັງດອກ ນັ່ງທຳມະດາ ຄຸຍກັນແບບບ້ານໆເຮົານີ້ລະ. ຂ້ອຍບໍ່ໄດ້ເວົ້າຫຍັງເລິກຫຍັງດອກ ຢ່າງໜ້ອຍໆເຈົ້າເຂົ້າມານີ້ ເຈົ້າໄດ້ກາບເຈົ້າຂອງເດ້. ການເຄົາລົບນອບນ້ອມ ການບໍລິຫານຮ່າງກາຍເພື່ອໃຫ້ເສັ້ນມັນຍືດ. ເຈົ້າຢ່າຢືນຢ່າງດຽວ ຢ່າຍ່າງຢ່າງດຽວ ແລ້ວກໍຢ່ານັ່ງຢ່າງດຽວ ຢ່ານອນຢ່າງດຽວ. ອິລິຍາບົດນີ້ມັນບັງທຸກເດ້. ຄັນເຮົາບໍ່ກຳນົດຮັບຮູ້ມັນນີ້ ເຮົາກໍບໍ່ຮູ້ຈັກວ່າອັນໃດມັນເປັນອັນໃດ. ຈັກໜ່ອຍມັນທຸກແດ່ ຈັກໜ່ອຍມັນປວດ ມັນເມື່ອຍ ມັນລ້າແດ່ ຈັກໜ່ອຍເຮົາກໍເອົາເຫຼົ້າມາກິນ ມັນກໍສ່ວງໄປແດ່ ມັນລືມ ມັນກໍລືມໄປ. ຈັກໜ່ອຍເຮົາກໍເປັນບ້າໄປນຳມັນ ເປັນບ້ານ້ຳລາຍ ເພາະວ່າເຮົາເຫັນຖືກ ເຫັນຜິດເປັນຖືກ ແມ່ນບໍ່? ຄັນເຫັນຜິດເປັນຖືກແລ້ວ ມັນກໍໄປ ກໍຄືຈັ່ງເພິ່ນປຽບທຽບໄວ້ນັ້ນລະ ພວກເປດ ເປດນີ້ແນວເພິ່ນສອນໄວ້ນີ້ ປາກເປັນຫຍັງຄືຮູທໍ່ເຂັມ ທ້ອງເປັນຫຍັງຄືໃຫຍ່ແທ້? ຄວາມຢາກມັນລົງທ້ອງນີ້ລະ ທ້ອງມັນໃຫຍ່ ມັນບໍ່ມີບ່ອນຊິໄວ້ ແຕ່ວ່າຄວາມສາມາດມັນບໍ່ມີ ເພິ່ນເລີຍວ່າປາກມັນນ້ອຍໆ ມັນເຮັດບໍ່ໄດ້ ຄວາມຄິດມັນບໍ່ຊະນະດອກ ຊິມາຖ້າຄວາມຄິດນັ້ນ ຍາມເຮັດນີ້ເຮັດບໍ່ເປັນນັ້ນ ກິນນັ້ນຕອດເລັກຕອດນ້ອຍນັ້ນນະ ເພິ່ນວ່າ ຕອດເລັກຕອດນ້ອຍນີ້ ເຫັນບໍ່? ຄືຈັ່ງເຂົາປຽບພວກນັກການບ້ານການເມືອງ ມາຕອດງົບປະມານນີ້ ເທື່ອລະເລັກເທື່ອລະນ້ອຍຢູ່ນີ້ ມັນດີເດ້ ອັນໃດກໍຊິມາ ເຮົາວັດນີ້ມັນຄືແທກເດ້ ການເຂົ້າມາວັດມາວານີ້ ມາແທກ ການເວົ້າ ຄວາມຄິດ ກັບການກະທຳເຮົາ ສາມຢ່າງນີ້ ກາຍ ວາຈາ ໃຈນີ້ ສາມຢ່າງນີ້ຕ້ອງໃຫ້ມັນລົງ ຕ້ອງໃຫ້ມັນລົງເປັນໜຶ່ງໃຫ້ມັນໄດ້ນັ້ນນະ ລົງໃຫ້ມັນເປັນບຸນຍາບາລະມີໃຫ້ມັນໄດ້. ເຮົາຮູ້ຈັກແລ້ວບໍ່ ທາງທີ່ໄປທາງໜ້າ? ຕາຍແລ້ວເຮົາຊິໄປຢູ່ໃສນີ້? ຢູ່ໃສແລ້ວ ແນ່ ຈັ່ງຊັ້ນແຫຼ້ວ ບໍ່ຮູ້ຈັກ ແລ້ວຂ້ອຍຖາມແດ່ບາດນີ້ ທາງອະບາຍສີ່ນີ້ ເອົ້າ ສັດເດຍລະສານ ເປັນເປດ ເປັນອະສຸລະກາຍ ເປັນສັດນະລົກ ສີ່ຢ່າງນີ້ ເຈົ້າຢາກໄປຢູ່ບໍ່? ບໍ່ຢາກໄປແລ້ວ. ເອົ້າ ບໍ່ຢາກໄປ ເຮົາກໍຕ້ອງມາເຮັດ ປະພຶດວັດປະຕິບັດເຈົ້າຂອງ ຕອນເຮົາເປັນຜູ້ຕັດສິນເຈົ້າຂອງແໝ ກຳເປັນຜູ້ຕັດສິນເດ້ ເຮົາເປັນສານຍຸຕິທຳຂອງເຈົ້າຂອງເອງເດ້. ກະຊັ້ນເພິ່ນຊິວ່າ ກຳມຸນາ ວັດຕະຕິ ໂລໂກ ສັດໂລກຈົ່ງເປັນໄປຕາມກຳນີ້ເນາະ. ກຳດີບໍ່ຊົ່ວນີ້ ມັນສົ່ງຜົນແມ່ນບໍ່? ເຫັນຢູ່ຊຸມື້ນີ້ ແມ່ນຢູ່ ຍັງສົງໄສຢູ່ວ່າເຖົ້າມັນເປັນຈັ່ງໃດ? ຮະ ໂລກເຖົ້າມັນຮັກສາບໍ່ຫາຍນີ້ ນອກຈາກທຳມະ. ຫາຍແລ້ວ ໂລກເຖົ້າໂລກແກ່ນີ້ ໂລກຄ້ຳຄາ ຄວາມຊະລາຂອງເຮົານີ້ ໂລກແກ່ຮັກສາບໍ່ ເອົ້າ ມີແຕ່ຄລີນິກເທົ່ານັ້ນ ນະ ຈັກໜ້ອຍກໍມີແຕ່ທ່ານນັ້ນແຫຼ້ວ ຮັກສາ. ເອົ້າ ອັນນີ້ບໍ່ແມ່ນເລື່ອງເວົ້າອັນນັ້ນເນາະ ເພິ່ນກໍເວົ້າເອົາຂອງຈິງສັດຈະມາເວົ້າກັນ. ເພິ່ນປຽບໄວ້ເລື່ອງຄວາມພຽນອີ່ຫຍັງຕ່າງໆນີ້ ເພິ່ນບອກວ່າຄົນເຮົານີ້ມີແຕ່ຮູບກັບນາມ ປຽບກັບໄມ້ໄຜ່ສອງຊີກ ເພິ່ນເອົາມາສີໄຟແໝ ສີຈັ່ງໃດມັນຈັ່ງຊິເກີດໄຟ? ເພິ່ນວ່ານີ້ ໄຟມັນຢູ່ໄມ້ສອງອັນນີ້ລະ ມີກັບຮູບກັບນາມນີ້ລະ ນິບພານມັນຢູ່ນີ້ ເພິ່ນວ່າ ເຮັດເອົາສ້າງເອົາ. ແຕ່ຄົນກໍເຮັດໄປແດ່ ກໍຜູ້ລາງຄົນກໍມາເຮັດກໍ ໂອ້ຍ ບໍ່ເຫັນດອກບາບບຸນ ເຮັດຍາມໃດກໍບໍ່ເຫັນວ່າມັນຊ່ວງມັນມີຫຍັງຈັກເທື່ອນັ້ນນະ ບໍ່ເສຍ. ເຮັດແລ້ວກໍ ໂອ້ຍ ບໍ່ເຫັນດອກ ເຮັດແລ້ວກໍເຫັນຫົວ ບໍ່ເຫັນຫົວຜູ້ໃດຫົວນັ້ນນະ ມັນໄປຈັ່ງຊັ້ນເດ້. ໄປສຸມໃນໃຈເຮົາ ເຮັດແລ້ວກໍບໍ່ເຫັນລວຍນະນະ ເພິ່ນກໍຄືທາງກັນບຶ້ມໆ ຄືບໍ່ເຫັນເປັນຫຍັງນະນະ. ເຮົາກິນເຫຼົ້າຢູ່ຊຸມື້ ກໍບໍ່ເຫັນເປັນຫຍັງ ເຂົາວ່າເດ້. ຍາມບາບມັນບໍ່ທັນໄດ້ສົ່ງຜົນ ຢ່າເພິ່ງໄປປະໝາດມັນປານນັ້ນເດ້. ບັດນັ້ນ ໂອ້ຍ ມາສ້າງເປັນແທ້ນໍ ມາສ້າງເປັນແທ້ນໍ ຮັບຂຶ້ນມາປຸບແມ່ນບໍ່ລະ? ຫາລູກຕາຍເສຍ ເມຍຕາຍຈາກ ສ່ວນໃຫຍ່ລະເຮົາມີແຕ່ຈັ່ງຊັ້ນລະ. ບາງທີກໍປະໝາດຢູ່ ຄິດວ່າແມ່ນເຈົ້າຂອງຊິຢູ່ເປັນໝື່ນໆປີພຸ້ນນີ້ ຄົນຊຸມື້ນີ້ ເຈົ້າຂອງຊິຕາຍບໍ່ເປັນຕົວະ ແລ້ວກໍຢູ່ບໍ່ເຖິງ 100 ປີຊ້ຳ ຄົນຊຸມື້ນີ້. ຄົນບັກຫົກລ້ານນີ້ຢູ່ເຖິງ 100 ປີບໍ່ຈັກຄົນເດ້. ລຸ້ນເທົ່າທີ່ຈຳຄວາມໄດ້ມານີ້ ນັບໄດ້ເດ້. ເພາະວ່າບໍ່ພໍ 10 ຄົນເດ້ ບັກຫົກລ້ານນີ້ ອາຍຸ 100 ປີນີ້ ເພາະວ່າປະມານຫ້າຄົນໄປ ມັນບັກຫົກລ້ານນີ້ ປະມານຫ້າຄົນຄືຊິໄດ້ຢູ່ດອກ. ເທົ່າທີ່ຂ້ອຍຈຳຄວາມໄດ້ມານີ້ ບໍ່ເຖິງ 10 ກໍຍັງວ່າ ກໍຍັງວ່າເຮົາເຮັດເອົາ ພະຍາຍາມ ບໍ່ສືບບຸນຕໍ່ບຸນ ເຖິງມັນຊິຊົ່ວແລ້ວເຮົາລະອອກ ອັນໃດຮູ້ຈັກວ່າມັນບໍ່ດີຢູ່ ເຮົາກໍເຊົາ ຢຸດມັນ. ຝຶກເອົາ. ກິນບໍ່ປາເພິ່ນຈັກເທື່ອເດ້ ກັບພໍ່ ຮູ້ຈັກມາແກ້ເຈົ້າຂອງເອົາ ເລີ່ມຕົ້ນໃໝ່ແລ້ວບາດນີ້ ເລີ່ມຕົ້ນຮູ້ຈັກວ່າວັນພະເດືອນໜຶ່ງມັນມີຢູ່ສີ່ມື້ ພະຍາຍາມມາໃຫ້ມັນໄດ້ ໄດ້ມາກາບໄຫວ້ເຈົ້າຂອງ. ໄປຖາມແດ່ບາດນີ້ ເຂົ້າບ່ອນນອນທຸກເຊົ້າທຸກແລງ ກາບບ່ອນນອນບໍ່? ບໍ່. ເອົາຢູ່ຄັບ. ເອົາຢູ່ບໍ່? ເອີ ໄດ້ສວດມົນ ໄດ້ໄຫວ້ພະກໍດີ ໂມທະນານຳ. ຂຶ້ນໄປເຂົ້າພຸ້ນເດ້. ເອີ ພະຍາຍາມເຮັດຢູ່ບໍ່ເຊົາ. ຜົມນອນຢູ່ຕະລຸ່ມ. ເອີ ພະຍາຍາມຝຶກຫັດພັດທະນາເຈົ້າຂອງ ແຕ່ວ່າວັດພວກນີ້ຢ່າຖິ້ມເດ້ ການທານນະວັດກໍຄືການເສຍສະຫຼະເດ້ ການໃຫ້ ການປັນ ການແບ່ງ ການທານນີ້ຄືທານຄືການເສຍສະຫຼະ ສະຫຼະຫຍັງ? ເວລາໃຈມັນອຸກອັ່ງສັງຂະຫຍາ ເຮັດຈັ່ງໃດເຮົາຈຶ່ງທານຄວາມອຸກອັ່ງສັງຂະຫຍາໄດ້ ຈັ່ງຊິເອົາອອກຖິ້ມໄດ້ ເພິ່ນເອີ້ນວ່າສະຫຼັດອອກ. ເຮັດຈັ່ງໃດເຮົາຈັ່ງຊິເຮັດອອກໄດ້ ເຮົາຈັ່ງຊິແກ້ໃຈເຮົາໄດ້ ເວລາມັນທຸກມາເຮັດຈັ່ງໃດເຮົາຈັ່ງຊິປົດອອກໄດ້ ເວລາມັນຂ້ອງນະ. ຄັນເຮົາບໍ່ມາຟັງມານັ້ນ ບໍ່ແມ່ນວ່າເຮົາຮູ້ທຸກຢ່າງເດ້ ຄົນເຮົານີ້ຖະໜັດຄົນລະຢ່າງເດ້ ເກັ່ງຄົນລະຢ່າງກັນ ແຕ່ກໍຕ້ອງມາເບິ່ງ ຄົນເຮົານີ້ຊິດີໄດ້ນີ້ ເພາະວ່າຕ້ອງອາໄສໝູ່ຄະນະເດ້. ເບິ່ງມັນດີມັນງາມໄດ້ນີ້ ເຫັນບໍ່ ເຂົາເອົາທະຫານ ເອົາຕຳຫຼວດໄປຝຶກ ງາມບໍ່ ເວລາເຂົາສວນສະໜາມມາ? ເວລາມາປະຕິບັດທຳຄືກັນ ເຮົາກໍອາໄສໝູ່ຄະນະມາເຮັດ ກະຊັ້ນ ຄັນຢູ່ຜູ້ດຽວມັນບໍ່ຄ່ອຍຢາກເຮັດ ຄັນເຮົາຢູ່ເຮືອນຢູ່ຊານ ສ່ວນໃຫຍ່ມັນບໍ່ຄ່ອຍຢາກເຮັດຕົວະ ກໍພະຍາຍາມມາເຮັດ ລອງສ້າງຄວາມພຽນເບິ່ງ ຈາກນີ້ໄປເທົ່າທີ່ຊີວິດເຮົາ ເຮົາຊິໄດ້ຮູ້ຈັກວ່າເສັ້ນທາງມັນໄປ ມັນມີແປດເສັ້ນເທົ່ານັ້ນລະ. ເຫັນບໍ່ພໍ່ໃຫຍ່? ເສັ້ນທາງເລືອກເອົາເດີ ເສັ້ນທາງຊິໄປມັນມີຢູ່ແປດເສັ້ນ. ເສັ້ນເພິ່ນຫ້າມໄປມີຢູ່ສີ່ເສັ້ນ ມີຫຍັງແດ່? ສັດເດຍລະສານ ເປດ ອະສຸລະກາຍ ສັດນະລົກ ສີ່ຢ່າງນີ້ ຄັນເຈົ້າຢາກປິດ ເຈົ້າຕ້ອງມາຟັງດູໆ ມາເຮັດເອົາ ມາເຂົ້າສູ່ທານ ສູ່ສິນ ສູ່ສະມາທິໃຫ້ມັນໄດ້ ເຂົ້າສູ່ຄວາມສະຫງົບໃຫ້ມັນໄດ້ ເຮົາຈັ່ງຊິຮູ້ຈັກວ່າ ເຮົາຊິກັບມາເປັນມະນຸດບໍ່ ຫຼືເຮົາຊິໄປພັກຢູ່ເທວະດາ ຫຼືເຮົາຊິໄປພັກຢູ່ພົມ ຫຼືວ່າເຮົາຊິເປັນພະອະລະຫັນ ກໍແຮ່ງເຮັດຍິ່ງໄດ້ ບໍ່ຊ້າບໍ່ນັ້ນ. ເພິ່ນວ່າເຖົ້າແລ້ວຊິເຂົ້າວັດ ເຄີຍເວົ້າໄວ້ຈັກເທື່ອບໍ່? ເຖົ້າແລ້ວກໍບໍ່ເຂົ້າວັດ ຄົນຊຸມື້ນີ້ຊິເຂົ້າຕອນໃດ? ພຸ້ນ ໃຫ້ເພິ່ນເຂົ້າຕອນເປັນສົບພຸ້ນ ແມ່ນບໍ່? ແລ້ວບາດນີ້ເອົາສົບໄປແລ້ວ ບາດນີ້ເຜົາເປັນກະດູກແລ້ວ ບາດໄປກໍ່ທາດໄວ້ ບາດເວລາເພິ່ນຈັດງານ ຈັດໝໍລຳ ບາດນີ້ ຈິງໆ ອາດຕະມາບໍ່ຄ່ອຍຢາກໃຫ້ເອົາທາດໄປໄວ້ເດ້. ບາດຍາມເວລາຈັດ ເປັນບໍ່ໝໍລຳບ້ານເຮົາ ໄປເອົາຫຍັງເປັນໝໍລຳ ເປັນດົນຕີ ເປັນຫຍັງມາ ພວກຂີ້ເຫຼົ້າໄປຍ່ຽວໃສ່ຂ້າງກຳແພງເບິດ. ມັນເປັນຕາເອົາພໍ່ແມ່ໄປໄວ້ນຳບໍ່ລະ? ເບິ່ງບາງເທື່ອ ບາງເທື່ອຂ້ອຍຊິຕົນທາດຢູ່ເດ້. ເຮັດພາກັນຄວາມເຊື່ອນີ້ ເຮົາເຮັດນີ້ ມັນຢາກອອກເປັນນອກເລື່ອງຢູ່ເດ້. ເອົາ ກໍໂມທະນາບຸນນະ ອັນນີ້ກໍໃຫ້ພໍໄດ້ຂໍ້ຄິດກັນ. ເອົາ.